ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܚܘܢܘ̈ܬܝ ܚܬܘ̈ܬܝ، ܚܕܘܬܐ ܓܘܪܬܐ ܝܠܗ ܩܐ ܕܝܢ ܐܕܝܘܡ ܝܘܡܐ ܕܙܝܘܚܐ ܝܘܚ ܟܠܢ ܡܘܕܠܐ ܐܗܐ ܙܘܝܚܐ ܕܚܘܬܡܐ ܕܕܘܪܬܐ ܕܫܡܪܝܐ ܛܒܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܕܝܡܐ، ܕܙܥܘܪ̈ܐ ܘܓܘܪ̈ܐ ܕܐܗܐ ܫܢܬܐ ܕ2023. ܝܠܘܦܐ ܝܘܚ ܟܫܝܪ̈ܐ، ܚܒܪ̈ܢܐ ܕܡܪܝܐ ܢܛܝܪ̈ܐ، ܒܠܫܢܐ ܕܝܡܐ ܡܗܝܪ̈ܐ، ܘܐܒܗ̈ܬܢ ܚܩܝܪ̈ܐ. ܡܘܚܒ̈ܝ ܒܡܪܢ، ܗܕܝܐ ܒܬ ܗܘܚ ܥܡ ܚܕܐ ܣܘܓܝܬܐ ܝܢ ܙܡܪܬܐ ܬܚܘܬ ܫܡܐ ܝܠܘܦ̈ܐ ܟܫܝܪ̈ܐ، Φοιτητές ܐܠܝܒܪ. ܝܠܗ ܡܢ ܚܒܪ̈ܢܐ ܘܗܘܙ ܕܫܡܫܐ ܪܘܡܝܠ ܣܘܪܐ، ܒܬ ܡܩܪܒܝ ܠܗ ܩܬܢ ܟܠܗ ܝܠܘܦ̈ܐ ܙܥܘܪ̈ܐ ܕܕܘܪܬܐ. ܦܩܕܘܢ. ܟܡܐ ܕܫܡܥܚ ܒܣ ܕܚܕ ܒܪܢܫܐ، ܠܐ ܡܨܚ ܝܕܥܚ ܒܘܬ ܕܝܗ ܟܠ ܫܪܪܐ. ܟܡܐ ܕܝܠܗ ܗܘ ܒܪܢܫܐ ܒܓܢܗ ܓܠܐ ܟܠܗ ܪ̈ܙܐ ܛܫܝ̈ܐ ܒܘܬ ܓܢܗ. ܘܗܕܟܐ ܩܕ ܡܨܚ ܝܕܥܚ ܡܢܝ ܝܠܗ ܡܪܢ ܝܫܘܥ ܡܫܝܚܐ، ܓܪܓ ܚܙܚ ܗܘ ܡܘܕܝ ܝܠܗ ܒܐܡܪܐ ܒܘܬ ܓܢܗ. ܐܚܘܢܘ̈ܬܝ ܚܬܘ̈ܬܝ، ܗܕܝܐ ܒܬ ܗܘܚ ܥܡ ܚܕܐ ܫܪܟܬܐ ܬܚܘܬ ܫܡܐ ܡܢܝ ܝܠܗ ܝܫܘܥ. ܒܬ ܡܩܪܒܝ ܠܗ ܩܐܠܢ ܣܕܪܐ ܬܪܝܢܐ ܕܝܠܘܦ̈ܐ ܙܥܘܪ̈ܐ ܕܡܠܦܢܝܬܐ ܐܝܠܝܢ ܐܝܫܥܝܐ. ܦܩܕܘܢ. ܡܪܢ ܝܫܘܥ ܡܫܝܚܐ ܐܡܝܪܐ ܝܠܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܢܐ ܝܘܢ ܒܗܪܐ ܕܥܠܡܐ. ܐܢܐ ܝܘܢ ܓܦܬܐ ܕܫܪܪܐ ܘܒܒܝ ܝܠܗ ܓܢܢܐ. ܐܢܐ ܝܘܢ ܠܚܡܐ ܕܚܝ̈ܐ. ܐܢܐ ܝܘܢ ܪܥܝܐ ܛܒܐ. ܐܢܐ ܝܘܢ ܢܘܚܡܐ ܘܚܝ̈ܐ، ܗܘ ܕܗܡܢ ܒܝܝ ܐܘܦܢ ܡܬ ܒܬ ܚܝܐ. ܐܢܐ ܝܘܢ ܬܪܥܐ، ܐܢ ܚܕ ܐܢܫܐ ܥܒܪ ܒܝܝ ܒܬ ܦܪܩ، ܒܬ ܥܒܪ ܘܒܬ ܦܠܛ ܘܒܬ ܡܫܟܚ ܡܪܥܝܐ. ܒܣܡܐ ܓܢܘܟܘܢ. ܐܬܘܪ̈ܝܐ ܝܘܚ 100 ܓܘ 100. ܫܒܘܩ ܠܗ ܚܝܚ ܠܗ ܗܝܡܢܘܬܢ ܒܫܡܐ. ܐܝܢܐ ܫܒܘܩ ܗܘܚ ܗܘ ܒܪܝܟܐ ܥܡܐ، ܣܒܒ ܦܝܫܐ ܝܘܚ ܙܒܝܢܐ ܛܝܡܐ ܕܡܐ. ܟܢܫܐ ܒܪܝܟܐ، ܗܕܝܐ ܒܬ ܗܘܚ ܥܡ ܣܘܓܝܬܐ ܝܢ ܙܡܪܬܐ ܬܚܘܬ ܫܡܐ ܫܒܘܩ ܩܪܚ، ܫܒܘܩ ܝܠܦܚ. ܝܠܗ ܡܢ ܚܒܪ̈ܢܐ ܕܐܒܗ̈ܬܐ ܕܫܡܫܐ ܪܘܡܝܠ ܣܘܪܐ. ܒܬ ܡܩܪܒܝ ܠܗ ܩܬܢ ܡܠܦܢ̈ܐ ܟܫܝܪ̈ܐ ܕܕܘܪܬܐ ܕܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ. ܦܩܕܘܢ. ܫܒܘܩ ܩܪܚ، ܫܒܘܩ ܝܠܦܚ ܠܫܢܐ ܕܝܡܐ، ܝܘܠܦܢܐ ܕܠܫܢܐ ܐܬܘܪܝܐ. ܫܒܘܩ ܩܪܚ، ܫܒܘܩ ܗܓܚ ܚܒܪ̈ܢܐ ܕܡܪܢ، ܝܘܠܦܢܐ ܡܫܝܚܝܐ. ܬܝܡܘܢ ܝܠܦܚ ܠܗ ܠܫܢܐ ܕܝܡܐ، ܘܗܡܙܡܚ ܒܝܗ ܕܠܐ ܬܠܩ ܫܡܐ. ܠܫܢܐ ܒܪܝܟܐ ܝܠܗ ܘܝܠܗ ܫܘܗܪܢ، ܝܠܦܚ ܠܗ ܣܒܒ ܒܝܗ ܗܘܡܙܡ ܠܗ ܡܪܢ. ܠܫܢܐ ܒܪܝܟܐ ܝܠܗ ܘܝܠܗ ܫܘܗܪܢ، ܝܠܦܚ ܠܗ ܣܒܒ ܒܝܗ ܗܘܡܙܡ ܠܗ ܡܪܢ. ܫܒܘܩ ܩܪܚ، ܫܒܘܩ ܗܓܚ ܚܒܪ̈ܢܐ ܕܡܪܢ، ܝܘܠܦܢܐ ܡܫܝܚܝܐ. ܗܘ ܩܐ ܚܝܘܬܢ ܒܬ ܝܗܒܠ ܡܠܟܐ، ܗܘ ܒܬ ܗܝܪܢ ܕܠܐ ܗܘܚ ܚܫܟܐ، ܗܘ ܒܬ ܡܚܙܐ ܠܢ ܐܘܪܚܐ ܕܝܫܘܥ ܡܠܟܐ، ܕܠܐ ܚܣܪ ܠܗ ܚܝܘܬܢ ܗܠܟܐ. ܗܘ ܒܬ ܡܚܙܐ ܠܢ ܐܘܪܚܐ ܕܝܫܘܥ ܡܠܟܐ، ܕܠܐ ܚܣܪ ܠܗ ܚܝܘܬܢ ܗܠܟܐ. ܐܬܘܪ̈ܝܐ ܝܘܚ ܐܡܐ ܓܘ ܐܡܐ، ܫܒܘܩ ܠܐ ܚܝܚ ܠܗ ܗܝܡܢܘܬܐ ܡܫܡܐ. ܐܝܢܐ ܫܒܘܩ ܗܘܚ ܗܘ ܒܪܝܟܐ ܥܡܐ، ܣܒܒ ܦܝܫܐ ܝܘܚ ܙܒܝܢܐ ܛܝܡܐ ܕܡܐ. ܐܝܢܐ ܫܒܘܩ ܗܘܚ ܗܘ ܒܪܝܟܐ ܥܡܐ، ܣܒܒ ܦܝܫܐ ܝܘܚ ܙܒܝܢܐ ܛܝܡܐ ܕܡܐ. ܫܒܘܩ ܩܪܚ، ܫܒܘܩ ܝܠܦܚ ܠܫܢܐ ܕܝܡܐ، ܝܘܠܦܢܐ ܕܠܫܢܐ ܐܬܘܪܝܐ. ܫܒܘܩ ܩܪܚ، ܫܒܘܩ ܗܓܚ ܚܒܪ̈ܢܐ ܕܡܪܢ، ܝܘܠܦܢܐ ܡܫܝܚܝܐ. ܝܘܠܦܢܐ ܡܫܝܚܝܐ. ܡܬܠ̈ܐ ܝܢܐ ܒܘܫ ܡܢ ܟܠܗ ܦܐܘܐ ܕܡܪܕܘܬܐ، ܥܬܝܪܘܬܐ. ܣܒܒ ܡܬܠ̈ܐ ܕܟܐ ܡܕܥܝ ܩܬܢ ܒܘܬ ܒܘܚܪܢܐ ܘܓܘܪܒܐ ܕܚܝܘܬܐ ܕܚܕܟܡܐ ܐܢܫ̈ܐ ܕܚܝܐ ܠܗܘܢ. ܘܩܐ ܗܕܟܐ ܐܝܡܢ ܕܟܐ ܦܝܫܝ ܐܡܝܪ̈ܐ ܡܬܠ̈ܐ، ܟܐ ܥܒܕܝ ܡܥܒܕܢܘܬܐ ܐܠܨܝܬܐ، ܝܥܢܝ تأثير مهم، ܥܠ ܡܪܥܝܬܐ ܕܐܢܫ̈ܐ، على سلوك الناس. ܗܕܝܐ ܐܚܘܢܘ̈ܬܝ ܘܚܬܘ̈ܬܝ، ܗܕܝܐ ܒܬ ܗܘܚ ܥܡ ܚܕܟܡܐ ܫܪܟܬܐ ܕܐܡܪܬܐ ܕܡܬܠ̈ܐ، ܒܬ ܡܩܪܒܝ ܠܗ ܩܬܢ ܣܕܪܐ ܪܒܝܥܝܐ ܕܝܠܘܦ̈ܐ ܙܥܘܪ̈ܐ ܕܡܠܦܢܝܬܐ ܫܡܝܪܡ ܬܐܘܡ. ܦܩܕܘܢ. ܣܕܪܐ ܙܥܘܪ̈ܐ ܘܓܘܪ̈ܐ، so ܒܬ ܩܕܡܝ ܠܗ ܐܝܐ ܫܪܟܬܐ ܙܥܘܪ̈ܐ ܘܓܘܪ̈ܐ. So ܠܐ ܡܣܬܓܪܒܝܬܘܢ ܚܙܝܬܘܢ، ܝܥܢܝ ܠܐ ܗܘܝܐ ܚܕ ܡܢܕܝ، ܒܠܟܐ ܐܡܪܝܬܘܢ ܩܡܘܕܝ ܕܓܘܪ̈ܐ. ܝܠܗ ܕܙܥܘܪ̈ܐ ܘܓܘܪ̈ܐ. ܡܨܝܬܘܢ ܦܩܕܝܬܘܢ ܟܠܝܬܘܢ ܠܐܟܐ؟ ܟܠܝܡܘܢ ܠܐܟܐ. ܡܬܠܐ ܩܕܡܝܐ. ܟܠ ܐܢܫܐ ܐܝܟ ܦܘܠܚܢܗ ܦܘܪܥܢܗ، ܡܢܕܝ ܕܙܪܥ ܐܢܫܐ ܗܘ ܒܬ ܚܙܕ. ܡܬܠܐ ܕܬܪܝ. ܐܢܫ̈ܐ ܒܝܫ̈ܐ ܟܐ ܗܘܝ ܡܫܬܡܥܢ̈ܐ ܣܒܒ ܙܕܘܥܬܐ، ܐܝܢܐ ܐܢܫ̈ܐ ܨܦܝܝ ܟܐ ܗܘܝ ܡܫܬܡܥܢ̈ܐ ܣܒܒ ܚܘܒܐ. ܡܬܠܐ ܕܬܠܬܐ. ܠܐ ܚܟܡܬ ܠܫܘܪܝܐ ܗܠ ܚܙܬ ܠܫܘܠܡܐ. ܡܬܠܐ ܕܐܪܒܥܐ. ܠܐ ܪܦܬ ܟܐܦܐ ܓܘ ܒܝܪܐ ܕܫܬܐ ܠܘܟ ܡܢܗ، ܩܘܡܐ ܕܥܪܬ ܥܠܘܗ. ܡܬܠܐ ܕܩܕܡܝܐ. ܩܝܣܐ ܕܐܬܐ ܚܕ ܗܕܐ ܝܠܗ ܝܩܘܪܐ، ܩܐ ܡܪܡܬܐ ܒܥܝܐ ܪܒܘܬܐ ܕܥܠܝܡ̈ܐ. ܡܬܠܐ ܕܬܪܝ. ܡܢ ܠܐ ܝܕܥ ܠܗ ܓܢܗ، ܠܐ ܝܠܗ ܚܟܝܡܐ. ܡܬܠܐ ܕܬܠܝܬܝܐ. ܐܝܟ ܐܝܠܢܐ ܕܠܐ ܛܥܘܢܬܐ، ܗܕܟܐ ܝܠܗ ܒܪܢܫܐ ܕܠܐ ܪ̈ܚܡܐ. ܒܣܡܐ ܓܢܟܝ، ܒܣܡܐ ܓܢܟܝ. ܡܬܠܐ ܩܕܡܝܐ. ܐܢܫ̈ܐ ܒܫܪܢ̈ܐ ܨܦܝܝ ܝܢܐ، ܝܥܢܝ ܡܨܝܢ̈ܐ ܝܢܐ، ܐܝܢܐ ܠܐ ܝܢܐ ܐܢܝ ܒܘܫ ܨܦܝܝ. ܡܬܠܐ ܕܬܪܝ. ܗܝܡܢܘܬܐ ܥܝܢܐ ܝܠܗ ܦܪܫܬܐ، ܠܟܠ ܡܢܕܝ ܟܐ ܚܙܝܐ. ܡܬܠܐ ܕܬܠܬܐ. ܥܡ ܕܗܘ ܕܠܐ ܝܕܥ ܫܪܪܐ، ܠܐ ܕܪܫܬ. ܫܒܥܐ ܛܘܒ̈ܐ ܕܐܡܝܪܐ ܠܗ ܡܪܢ ܩܐ ܬܠܡܝ̈ܕܐ ܥܠ ܛܘܪܐ، ܝܢܐ ܩܢܘܢ̈ܐ ܕܚܝܘܬܐ ܡܫܝܚܝܬܐ، ܣܒܒ ܟܐ ܡܚܙܝ ܩܬܢ ܕܐܟܝ ܚܝܚ ܐܝܟ ܡܫܝܚܝ̈ܐ ܫܪܝܪ̈ܐ ܘܐܝܟ ܨܒܝܢܐ ܕܐܠܗܐ. ܐܚܘܢܘ̈ܬܝ ܚܬܘ̈ܬܝ، ܗܕܝܐ ܒܬ ܗܘܚ ܥܡ ܚܕܐ ܦܩܪܬܐ ܕܐܡܪܬܐ ܕܫܒܥܐ ܛܘܒ̈ܐ، ܒܬ ܡܩܪܒܝ ܠܗ ܩܬܢ ܣܕܪܐ ܬܪܝܢܐ ܕܝܠܘܦ̈ܐ ܙܥܘܪ̈ܐ ܕܡܠܦܢܝܬܐ ܢܗܪܝܢ ܢܘܪܘ. ܦܩܕܘܢ ܠܐܟܐ. ܟܕ ܚܙܐ ܠܗ ܠܓܡܥܬܐ، ܣܩ ܠܗ ܠܛܘܪܐ، ܘܟܕ ܬܝܒ ܠܗ، ܩܘܪܒܢ ܠܗ ܠܟܣܠܗ ܬܠܡܝ̈ܕܗ، ܘܦܬܚ ܠܗ ܦܘܡܗ ܘܡܠܦ ܗܘܐ ܠܗܘܢ ܘܐܡܪ: ܛܘܒܐ ܠܕܐܢܝ ܕܒܙܝ، ܣܒܒ ܕܐܢܝ ܒܬ ܦܝܫܝ ܝܗܝܒ̈ܐ ܠܒܐ. ܛܘܒܐ ܠܐܢܝ ܕܝܢܐ ܕܟܝ̈ܐ ܒܠܒܝܗܝ، ܣܒܒ ܐܢܝ ܒܬ ܚܙܝ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܣܒܒ ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܛܘܒܐ ܠܐܢܝ ܕܦܝܫ ܠܗܘܢ ܟܘܡܪ̈ܐ ܣܒܒ ܕܟܐܢܘܬܐ، ܣܒܒ ܕܝܗܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܠܪ̈ܚܡܢܐ، ܣܒܒ ܕܐܠܝܗܝ ܒܬ ܗܘܝ ܪ̈ܚܡܢܐ. ܛܘܒܐ ܠܐܢܝ ܕܟܦܢܝ ܘܨܗܝ ܠܟܢܘܬܐ، ܣܒܒ ܕܐܢܝ ܒܬ ܣܒܥܝ. ܛܘܒܐ ܠܡܟܝܟ̈ܐ، ܣܒܒ ܕܐܢܝ ܒܬ ܝܪܬܝ ܐܪܥܐ. ܡܘܚܒ̈ܝ ܒܡܪܢ، ܗܕܝܐ ܒܬ ܗܘܚ ܥܡ ܚܕܐ ܦܩܪܬܐ ܕܟܠܢ ܝܘܚ ܒܣܦܪܐ ܐܠܗ ܒܠܗܝܩܘܬܐ، ܘܝܠܗ ܛܐܠܬܐ ܝܢ مسرحية، ܘܝܠܗ ܬܚܘܬ ܫܡܐ ܦܬܐ ܘܝܡܗ ܚܢܙܕܐ. ܝܠܗ ܡܢ ܟܬܒܬܐ ܘܡܦܩܢܘܬܐ ܕܫܡܫܐ ܪܘܡܝܠ ܣܘܪܐ. ܟܐܢܝ ܚܙܢ ܠܗ. ܡܢ ܛܥܝܐ ܒܬܪ ܕܝܗ ܠܐ ܚܙܝܐ ܠܗ. ܐܝܟܐ ܡܘܬܝܬ ܠܗ؟ ܗܘ ܒܝܬܐ ܟܠܗ ܩܡ ܬܠܚܢܗ ܘܒܢܢܗ ܘܛܥܝܐ ܒܬܪ ܕܝܗ ܠܐ ܚܙܝܐ. ܐܢ ܝܕܥܢ ܝܡܝ ܐܝܟܐ ܝܠܗ ܡܘܬܝܬ ܠܗ. ܗܡܫܐ ܫܩܠܐ ܠܗ ܡܢܕܝ ܘܠܐ ܡܬܐ ܠܗ ܒܫܘܦܗ. ܟܡܐ ܕܡܬܢ ܝܡܢ ܝܡܝ ܠܐ ܕܩܪܬ ܒܐܝܕܝ، ܐܢܐ ܡܢܕܝܢܝ ܝܠܗ. ܠܐ. ܩܘܕܡܝ ܝܠܗ ܥܘܡܪܐ. ܘܒܬܪ ܪܙܐ ܐܝܬܠܢܝ ܠܫܢܐ ܕܝܡܐ، ܚܘܪܝ ܐܝܬܠܢܝ ܝܘܠܦܢܐ ܡܫܝܚܝܐ. ܐܢܐ ܓܪܓ ܚܙܢ ܟܬܒܝ. ܐܢ ܠܐ ܚܙܢ ܟܬܒܝ، ܪܒܝܬܐ ܫܡܐ ܥܒܕܐ ܠܗ ܝܘܡܝ ܟܘܡܐ. ܐܢ ܠܐ ܝܠܦܢ ܕܪܣܝ. ܚܙܝ ܐܝܟܐ ܝܠܗ ܡܘܬܝܬܗ. ܚܙܢ ܡܘܒܝܠ ܕܝܝ ܐܝܬܠܢ ܐܫܢܐ، ܕܪܣܐ ܕܝܢ ܡܘܕܝ ܝܠܗ ܩܘܕܡܐ، ܚܙܢ ܡܘܕܝ ܝܠܗ ܒܐܡܪܐ. ܡܕܪܫܬܐ ܕܢܝܢܘܐ. ܡܕܪܫܬܐ ܕܢܝܢܘܐ. ܡܘܕܝ ܝܢ ܒܚܙܝܐ؟ ܝܠܗ ܚܕܐ ܡܕܪܫܬܐ ܪܒܐ ܫܦܝܪܬܐ ܘܓܘܪܬܐ. ܪܒܐ ܣܢܝ ܝܠܗ، ܫܟܝܪܐ ܐܠܗܐ، ܩܪܐ ܠܝ ܐܘܐ. ܚܙܚ ܝܘܠܦܢܐ ܡܫܝܚܝܐ ܡܘ ܐܝܬܠܢܝ. ܗܐ، ܝܠܝܦܐ ܝܘܢ ܓܘ ܝܘܠܦܢܐ ܡܫܝܚܝܐ ܟܕ ܩܪܢ ܓܪܓ ܟܠܢ ܕܪܣ ܘܡܝܩܪܢ ܚܒܪ̈ܢܐ ܕܡܪܝܐ. ܒܐܡܪܐ ܝܠܗ ܡܪܝܐ، ܡܚܒ ܠܡܪܝܐ ܐܠܗܐ ܡܢ ܟܠܗ ܠܒܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܡܚܒ ܩܪܝܒܘܟ ܐܝܟ ܓܢܘܟ. ܡܒܝܢܐ ܣܢܝ ܝܠܗ، ܫܟܝܪܐ ܐܠܗܐ، ܦܪܩ ܠܝ ܐܦ ܡܢܗ. ܐܝ ܝܡܝ ܟܐ ܝܠܗ، ܐܝ ܗܘܣܐ ܕܩܡ ܥܒܕܢܗ ܟܠܗ ܘܝܡܝ ܠܝܬ. ܝܡܝ، ܐܘ ܝܘܡ، ܝܘܡ، ܐܘ ܡܐܝܟܐ ܫܡܐ ܒܐܬܝܐ؟ ܗܡܫܐ ܟܐ ܩܪܢܗ ܒܫܡܐ ܕܝܗ. ܦܐܢ ܩܪܢ ܝܡܝ ܗܠ ܫܢܬܐ ܐܚܪܬܐ ܢܩܪܐ ܝܡܝ ܘܠܐ ܡܓܘܒܐ. ܗܡ ܩܪܢܗ ܒܫܡܐ. ܚܢܙܕܐ، ܚܢܙܕܐ. ܫܢ ܩܪܢܗ ܡܐܟ ܕܩܪܐ ܗܘܐ ܠܗ ܐܠ ܡܢܝܚܐ ܕܒܒܝ. ܚܙܘ، ܚܙܘ. ܗܐ، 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 ܐܬܐ ܠܝ. ܐܝܢܝ ܡܬܐ ܠܘܟ ܦܬܘ؟ ܗܘ ܝܡܝ ܡܢ ܓܠܕܐ، ܘܕܪܫܝ ܕܣܘܪܬ ܝܠܦ ܠܝ، ܘܝܘܠܦܢܐ ܡܫܝܚܝܐ ܩܪܐ ܠܝ، ܩܘܕܡܐ ܕܐܙܠܚ ܠܥܘܡܪܐ، ܠܐ؟ ܙܐ ܐܡܪܢܘܟ، ܐܢܐ ܠܐ ܡܨܢ ܟܠ ܫܒܬܐ ܢܒܠܢܘܟ ܡܝܢܘܟ، ܐܘܦ ܙܐ ܣܦܪܐ ܣܦܪܢܘܟ. ܝܐ ܒܪܘܢܝ، ܐܘܦ ܐܢܐ ܒܥܝܢ ܐܙܠܢ ܚܕܪܢ ܚܡܠܢ ܡܢ ܚܒܪ̈ܝܬܝ، ܠܐ ܚܛܝܬܝ ܝܠܗ ܟܠ ܫܒܬܐ ܕܘܢ ܦܠܚܐ. ܣܢܝ ܠܗ ܝܡܝ، ܣܢܝ ܠܗ، ܒܥܝܢ ܐܙܠܢ ܬܡܐ، ܒܥܝܢ ܦܝܫܢ ܐܢܐ. ܐܘܟܝ. ܐܝܢܐ ܐܚܟܝ ܥܒܪܬ ܕܪܣܐ ܕܣܘܪܬ. ܐܬܘܪܝܐ ܝܘܚ ܘܠܫܢܢ ܓܪܓ ܝܠܦܚ ܠܗ. ܐܝܢܐ ܝܘܠܦܢܐ ܡܫܝܚܝܐ ܠܝܬ ܕܥܝ ܐܠܗ. ܕܐܟܝ ܠܝܬ ܕܥܝ ܝܡܝ؟ ܠܝܬ ܕܥܝ. ܚܒܪ̈ܢܐ ܕܡܪܝܐ ܒܘܫ ܐܢܢܩܝܐ ܝܠܗ. ܩܬܝ ܒܘܫ ܒܣܝܡܬܐ ܝܠܗ ܡܢ ܩܪܝܬܐ ܕܣܘܪܬ. ܡܪܝܐ ܒܐܡܪܐ ܝܠܗ ܫܒܘܩܘܢ ܝܠ̈ܐ ܙܥܘܪ̈ܐ ܐܬܝ ܠܟܣܠܝ ܠܐ ܡܟܠܝܬܘܢ. ܦܕܐܟܝ ܡܟܠܬ ܠܝ ܡܢ ܩܪܝܬܐ ܕܚܒܪ̈ܢܐ ܕܡܪܝܐ، ܐܢܝ ܕܝܠܗ ܒܗܪܐ ܩܬܝ ܘܡܐܟܘܠܬܐ ܪܘܚܢܝܬܐ ܩܬܝ؟ ܐܘ، ܐܕܝܘܡ ܦܬܘ ܡܒܝܘܢܐ ܝܗܘܐ ܠܝ ܠܐ ܗܝ ܨܠܝܐ ܥܠܘܟ. ܣܒܒ ܪܒܐ ܒܣܝܡܐ ܗܡܙܘܡܐ ܒܪܘܢܝ. ܐܝܢܐ ܡܘ ܝܡܝ، ܫܡܘܬ ܚܙܝܬܐ، ܐܢܐ ܟܠܗ ܡܢ ܕܪܣܐ ܕܝܘܠܦܢܐ ܡܫܝܚܝܐ ܝܠܦ ܠܝ. ܩܡܘ ܒܐܡܪܐ ܓܪܓ ܥܒܪܚ ܕܪܣܐ ܕܝܘܠܦܢܐ ܡܫܝܚܝܐ؟ ܐܘܟܝ، ܐܡܐ ܐܙܠܬ، ܒܣ ܒܥܝܢ ܒܩܪܬ ܠܗ ܪܒܝܘܟ ܚܕ ܡܢܕܝ. ܗܐ؟ ܗܡܫܐ ܩܫܐ ܟܐ ܒܙܝ ܠܗ ܪܫܢ ܚܕܟܡܐ ܗܡܙܡܝܬ̈ܐ ܕܠܝܬ ܠܗܘܢ ܕܥܝ. ܗܐ ܝܡܝ. ܩܐ ܛܘܦܣܐ. ܡܟܪܙܝ ܘܐܡܪܝ، ܡܚܒ ܩܪܝܒܘܟ ܐܝܟ ܓܢܘܟ. ܘܡܘܕܝ ܚܠܛܐ ܒܝܗ؟ ܐܕܝܐ ܐܢܐ ܒܣ ܒܥܝܢ ܝܕܥܢ، ܐܘ ܡܢܝ ܕܠܐ ܡܚܒ ܠܗ ܩܪܝܒܐ، ܘܐܢ ܠܐ ܡܚܒܚ ܗܘܐ ܠܩܪܝܒܢ، ܗܡ ܕܐܟܝ ܒܫܒܩܚ ܗܘܐ ܦܐܫ ܗܘܐ ܩܬܢ ܩܪܝܒܐ، ܝܢ ܓܘ ܥܒܕܐ ܝܢ ܓܘ ܒܪܟܐ. ܒܠܐ ܕܘܙ ܝܬ ܝܡܝ، ܒܬ ܒܩܪܢ ܠܗ ܫܡܫܐ ܒܘܬ ܕܐܗܐ ܩܨܬ. ܝܠܐ ܒܪܘܢܝ، ܐܢܐ ܐܙܠܢ ܡܢܝܚܢ، ܕܡܟܢ ܚܕܟܡܐ، ܪܫܝ ܕܘܠܗ ܡܪܥܝܐ، ܓܘ ܪܒܢ ܟܘܩܟܘܩܬܐ ܡܢ ܚܒܪ̈ܝܬܝ. ܐܘܗ، ܐܦܢ ܘܪܕܐ ܒܝܠܐ ܬܓܒܘܪܐ. ܐܘ، ܦܬܘ ܦܘܬ ܡܫܘܚܬܢ ܠܗ. ܒܝܠܝ ܡܣܝܐ. ܦܬܘ، ܠܐ ܥܒܕܬ ܩܠܐ، ܒܥܝܢ ܡܢܝܚ ܪܫܝ. ܠܐ ܥܒܕܘܬܐ، ܟܘ ܩܠܐ ܠܐ ܥܒܕܢ ܝܡܝ. ܐܘܝ، ܗܡܐ ܨܦܝܝ ܚܫ ܠܗ ܝܡܝ. ܐܦ ܐܢܐ ܩܢ ܐܙܠܢ ܡܛܠܢ ܡܢ ܚܒܪ̈ܢܝ، ܩܘܕܡܐ ܐܝܬܠܢܝ ܥܘܡܪܐ، ܦܠܝܬ ܠܝ ܥܕܢܐ ܡܛܠܢ. ܚܘܫ ܠܗ. ܥܘܡܪܐ ܝܠܗ. ܫܪܚ ܨܠܝܒܐ ܐܝܓܗ ܕܥܒܪܚ ܓܘ ܥܘܡܪܐ. ܨܦܝܝ ܐܦ ܚܠܝܬܐ. ܚܕܟܡܐ ܬܘܢ ܡܢܝܚܢ. ܗܕܝܐ ܐܝܬ ܗܘܐ ܠܢ ܕܪܫܐ ܕܣܘܪܬ ܘܪܒܝܬܐ ܫܡܝܪܐ ܡܓܙܠܝ ܐܘܐ ܪܫܐ. ܫܒܝܩ ܠܗ 20 ܓܗ̈ܐ ܩܪܚ ܠܗ ܕܪܣ ܕܝܢ. ܚܛܪ ܡܘ؟ ܚܛܪ ܣܘܪܬ ܝܘܬ ܘܛܦܐ ܚܘܬܗ. ܨܦܝܝ ܐܦ ܚܠܝܬܐ ܚܕܟܡܐ ܡܢܝܚܢ. ܒܣ ܕܘܙ، ܒܘܩܪܐ ܕܝܡܝ ܓܪܓ ܠܐ ܢܫܢ، ܒܩܪܢ ܠܗ ܫܡܫܐ. ܒܣ ܡܘܕܝ، ܚܫܒܢ ܠܐ ܐܡܪܢ ܕܝܠܗ ܒܘܩܪܐ ܕܝܡܝ، ܚܫܒܢ ܗܘܐ ܒܘܩܪܐ ܕܝܝ، ܩܕ ܝܕܥܢ ܟܡܐ ܩܪܢ ܘܐܟܠܢ ܚܡ ܘܗܘܢܢܐ. ܨܦܝܝ ܚܕܟܡܐ ܡܢܝܚܢ ܩܡ ܫܪ. ܫܡܪܝܐ ܛܒܐ. ܫܡܪܝܐ ܛܒܐ. ܐܝܢܐ ܦܝܫܐ ܚܫ ܪܘܒܥ ܣܥܬ، ܚܕ ܐܠܗܐ ܒܣ ܬܓܒܪܢ ܗܠ ܐܝܟ ܕܐܬܝ. ܐܘܝ، ܦܬܘ؟ ܒܫܝܢܐ ܫܡܫܐ. ܫܠܡܐ ܠܘܟ. ܒܫܝܢܐ، ܪܒ ܒܫܝܢܐ. ܕܐܟܝ ܝܘܬ؟ ܨܦܝܝ ܒܣܝܡܐ، ܕܐܟܝ ܝܘܬ؟ ܫܟܝܪܐ ܫܡܐ، ܒܚܙܚ ܕܝܐ ܓܠܕܐ ܐܕܝܘܡ. ܒܠܐ ܫܡܫܐ، ܐܬܐ ܠܝ ܒܚܠܝܬܐ ܐܡܪܝ، ܝܡܝ ܐܝܬ ܗܘܐ ܠܗ ܚܕ، ܠܐ، ܝܡܝ ܚܙܝ ܡܗܘܢܢܐ ܦܠܛ ܠܝ ܐܢܐ. ܐܝܬ ܗܘܐ ܠܝ ܚܕ ܒܘܩܪܐ ܒܥܝܢ ܒܩܪܢ ܗܘܐ ܠܘܟ. ܒܘܬ ܡܚܒ ܠܩܪܝܘܟ ܐܝܟ ܓܢܘܟ. ܗܡܫܐ ܩܫ̈ܐ ܐܘ ܡܟܪܙܢ̈ܐ ܡܟܪܙܝ ܐܡܪܝ ܡܚܒܝܬܘܢ ܩܪܝܒܘܟܘܢ ܐܝܟ ܓܢܘܟܘܢ. ܦܒܥܝܢ ܕܝܕܥܢ، ܝܥܢܝ ܐܝܬ ܚܕ ܠܐ ܡܚܒ ܠܗ ܩܪܝܒܐ ܕܝܗ، ܐܢ ܡܬܚ ܠܗ ܓܘ ܥܡܕܢ، ܐܢ ܓܘ ܒܘܪܟܢ. ܐܗܐ، ܝܥܢܝ ܐܢܬ ܡܥܢܝܘܟ ܠܐ ܝܘܬ ܦܪܡܐ ܡܢܕܝ ܕܝܐܡܪ، ܩܡܘ ܝܐܡܪ ܩܫܐ ܗܘ ܡܢܕܝ، ܡܚܒ ܩܪܝܒܘܟ ܐܝܟ ܓܢܘܟ. ܗܐ، ܫܡܫܐ. So ܐܝ ܟܠܗ ܡܚܒܝ، ܐܢ ܠܐ ܡܚܒܝ ܗܘܐ ܩܪܝܒܐ ܕܐܟܝ ܡܟܠܝ ܗܘܐ ܓܘ ܡܕܐ ܩܪܝܒܐ، ܝܢ ܓܘ ܒܘܪܟܐ. ܐܘܐ ܝܠܗ ܒܘܩܪܘܟ؟ ܗܐ. ܐܗܐ. ܒܚܫܒܬܝ ܝܕܥܬ ܦܬܘ، ܗܐ. ܒܚܫܒܬܝ ܓܠܛܬ ܦܪܝܡܐ. ܥܙܝܙܐ ܕܚܠܘܟ، ܩܘ، ܗܐ. ܩܘ ܚܕܟܐ ܦܝܫܐ ܝܢܐ ܪܘܒܥ ܣܥܬ، ܗܠ ܐܝܓܗ ܕܫܪܐ ܕܪܣܐ ܕܝܘܠܦܢܐ ܡܫܝܚܝܐ ܘܚܒܪܘܢܘܟ ܐܬܝ. ܒܣ ܡܕܪܢܝ ܐܘ ܟܘܪܣܝ ܒܐܬܝ. ܗܐ ܥܙܝܙܐ. ܒܣ ܡܓܢܘܟ. ܝܕܥܬ ܡܘܕܝ؟ ܗܐ. ܓܘܓܚ ܚܕܟܐ ܗܠ ܬܡܐ ܘܒܬ ܬܢܢܘܟ ܝܠܗ ܓܘܘܒܢ ܠܕܐܗܐ ܒܘܩܪܘܟ. ܚܙܝ ܥܙܝܙܐ ܕܚܠܘܟ ܦܬܘ. ܗܐ. ܐܝܬ ܗܘܐ ܚܕ ܐܢܫܐ ܒܐܙܠܐ ܡܢ ܐܘܪܫܠܡ ܠܐܝܪܝܚܘ. ܝܕܥ ܠܘܟ ܡܐܝܟܐ؟ ܐܘܪܫܠܡ ܠܐܝܪܝܚܘ. ܡܢ ܐܘܪܫܠܡ ܠܐܝܪܝܚܘ. ܓܘ ܐܘܪܚܐ ܗܘ ܟܕ ܒܐܙܠܐ ܝܗܘܐ، ܦܠܝܛ ܠܗܘܢ ܩܡܗ ܚܕܟܡܐ ܓܠܠܝ̈ܐ. ܗܐ. ܘܐܢܝ ܓܠܠܝ̈ܐ ܩܡ ܣܠܒܝ ܠܗ ܡܢܕܝ ܕܐܝܬ ܠܗ ܘܩܡ ܡܚܝ ܠܗ ܘܩܡ ܫܒܩܝ ܠܗ ܒܝܠ ܚܝܐ ܘܡܝܬܐ. ܗܐ. ܟܕ ܐܢܝ ܙܠܐ ܬܡܐ. ܗܐ، ܐܚܘܢܝ ܕܪܝܘܫ. ܡܕܝ ܚܣܦܪܐ ܠܐܟܐ ܘܠܝܬ ܚܕ ܨܝܕܐ. ܐܘܦ، ܐܘܦ، ܐܘܐ ܫܘܠܐ ܕܓܢܒ̈ܐ ܪܒܐ ܡܟܟܚܢܐ ܝܠܗ. ܪܒܐ ܒܝܢܐ ܪܚܛܐ ܒܝܪܐ. ܗܐ، ܐܚܘܢܝ ܥܘܙܝܐ، ܡܘܕܝ ܥܒܕܚ؟ ܕܘܢܝܐ ܩܡ ܡܡܛܝܢܐ ܠܐܟܐ ܕܦܠܚܚ ܗܕܟܐ ܫܘܠܢ̈ܐ. ܐܝܢܐ ܫܟܝܪܐ ܐܠܗܐ، ܒܘܫ ܨܦܝܝ ܝܠܗ ܡܢ ܒܛܝܠܘܬܐ ܐܚܘܢܝ. ܗܡܢܬ ܪܒܐ ܟܟܚܝ، ܐܘܪܚܝ ܪܒܐ ܝܪܝܟܬܐ ܝܠܗ ܡܢ ܐܘܪܫܠܡ ܠܐܝܪܝܚܘ، 15 ܡܝܠܐ ܝܠܗ. ܐܝܢܐ ܒܚܝܠܐ ܕܐܠܗܐ ܠܐ ܦܝܫܐ ܪܒܐ ܒܬ ܡܛܢ ܠܐܝܪܝܚܘ. ܕܘܠܗ ܨܝܕܐ ܐܬܐ ܠܗ، ܗܐ، ܡܒܝܘܢܐ ܐܠܗܐ ܩܡ ܦܬܚ ܠܗ ܓܘ ܦܬܗ. ܟܠܝ ܒܫܘܦܘܟ. ܡܢܝ ܬܘܚܬܘ؟ ܗܠ ܟܡܐ ܕܝܬܘܢ ܠܐܟܐ ܒܩܛܠܚ ܠܘܟ ܗܕܝܐ. ܡܘ ܒܥܝܬܘܢ؟ ܬܟܘܦ ܗܕܝܐ، ܚܘܫ ܒܩܐ، ܚܘܫ ܒܩܐ، ܚܘܫ ܒܩܐ. ܠܐ، ܚܘܫ ܒܩܐ. ܠܐ. ܐܝ، ܐܝ، ܐܝ. ܝܠܐ ܐܚܘܢܝ. ܕܐܙܚ. ܫܩܠ ܠܢ ܟܠ ܡܢܕܝ ܕܒܥܝܚ ܠܗ. ܨܝܕܐ ܨܦܝܝ ܝܠܗ ܐܕܝܘܡ. ܬܪܘܩ. ܝܐ ܡܪܝܐ ܪܚܡ ܐܠܝ، ܝܐ ܡܪܝܐ ܪܚܡ ܐܠܝ. ܒܝܠ ܚܝܐ ܘܡܝܬܐ ܐܢܐ، ܒܝܠ ܚܝܐ ܘܡܝܬܐ ܐܢܐ. ܝܐ ܡܪܝܐ ܪܚܡ ܥܠܝ. ܡܢ ܚܛܝܬ̈ܐ ܓܘܪ̈ܐ ܘܪܒܐ ܕܥܒܝܕܐ، ܕܐܬܝܐ ܝܠܗ ܒܪܫܘܟ. ܐܢܐ ܝܘܢ ܟܗܢܐ ܘܓܪܓ ܐܙܠܢ ܗܝܟܠܐ ܡܨܠܢ ܨܠܘܬܝ. ܐܠܗܐ ܡܒܣܡ ܠܘܟ. ܗܝ ܓܪܐ، ܓܪܐ. ܩܛܡܐ ܒܪܫܐ ܕܐܢܝ ܕܩܡ ܥܒܕܝ ܠܘܟ ܗܕܟܐ ܘܩܡ ܡܚܝ ܠܘܟ ܘܩܡ ܨܪܒܝ ܠܘܟ ܓܘ ܕܡܐ. ܐܢܐ ܡܠܝܙܢ ܠܗܘܝܐ ܝܘܢ، ܐܝܬܠܝ ܪܒܐ ܫܘܠܐ ܓܘ ܗܝܟܠܐ، ܘܡܢܕܪܫ ܒܬ ܓܡܥܢ ܡܥܣܪ̈ܐ. ܘܠܝܬܠܝ ܥܕܢܐ ܩܕ ܗܝܪܢ ܚܕ ܐܢܫܐ ܕܠܐ ܝܕܥܢ ܠܗ ܡܐܝܟܐ ܝܠܗ، ܘܡܠܝܘܙܢ ܙܕܥܝܢ ܡܢ ܕܐܢܝ ܓܠܠܝ̈ܐ. ܫܘܒܚܐ ܠܫܡܐ ܕܡܪܝܐ. ܡܘܕܝ ܝܠܗ ܝܡ ܕܐܗܐ ܐܢܫܐ؟ ܒܓܪܘ ܝܠܗ ܪܒܐ ܕܡܐ ܟܠܗ ܓܒܢ̈ܐ ܦܓܪܗ. ܕܘܣ ܕܫܡܢܝܘܬܐ ܒܝܠܢ ܒܝܢ ܫܡܪ̈ܝܐ ܘܝܗܘܕܝ̈ܐ. ܒܣ ܒܠܟܐ ܐܗܐ ܐܢܫܐ ܝܗܘܕܝܐ ܝܠܗ. ܟܘܕ ܐܝܟ ܕܗܘܝܐ، ܠܐ ܫܒܩܢ ܠܗ ܗܕܟܐ ܘܒܬ ܗܝܪܢ ܠܗ، ܕܪܒܢ ܠܗ ܒܪܝܢܬܗ ܒܚܡܪܐ، ܘܨܢܨܠܢ ܠܗ ܥܠܝܗܝ ܡܫܚܐ. ܐܕܝܐ ܒܬ ܢܒܠܢ ܠܗ ܠܗܘܬܝܠ ܕܘܟܐ ܫܪܝܬܐ، ܒܬ ܐܡܪܢ ܩܐ ܡܪܐ ܕܗܘܬܝܠ، ܡܬܒ ܒܠܐ ܥܠܗ، ܘܟܡܐ ܕܚܪܓܬ، ܐܢܐ ܒܝܗܒܢ ܩܬܘܟ ܐܝܓܗ ܕܕܥܪܢ ܓܗܐ ܐܚܪܬܐ. ܝܐ ܡܫܝܚܐ، ܝܐ ܡܫܝܚܐ، ܝܐ ܡܫܝܚܐ، ܝܐ ܡܫܝܚܐ، ܕܘܩ ܒܝ، ܕܘܩ ܒܝ، ܕܘܩ ܒܝ، ܐܢܫܐ، ܕܘܩ ܒܝ، ܕܘܩ ܒܝ. ܝܐ ܡܫܝܚܐ. ܝܐ، ܕܘܩ ܒܝ. ܝܐ ܡܫܝܚܐ، ܕܘܩ ܒܝ. ܣܘܓܐ. ܝܐ، ܒܣ. ܗܝ ܥܙܝܙܐ ܦܬܘ. ܫܡܫܐ. ܗܕܝܐ ܝܕܥ ܠܘܟ ܡܘܕܝ ܝܠܗ ܡܥܢܝܐ ܕܡܚܒ ܩܪܝܒܘܟ ܐܝܟ ܓܢܘܟ؟ ܗܐ، ܫܡܫܐ. ܦܪܡ ܠܘܟ ܐܝܐ ܡܢܗܪܬܐ ܕܡܢܗܪܐ ܠܝ ܩܐܠܘܟ؟ ܩܡ ܦܪܡܢܗ، ܗܐ، ܩܡ ܦܪܡܢܗ. ܡܢܝ ܝܠܗ ܗܕܝܐ ܩܪܝܒܐ ܕܗܘ ܐܢܫܐ ܕܝܗܘܐ ܢܦܝܠܐ ܘܦܝܫܐ ܡܚܝܐ؟ ܫܡܪܝܐ ܛܒܐ. ܒܣܡܐ ܓܢܘܟ، ܫܡܪܝܐ ܛܒܐ. ܐܟܐ ܦܪܩܐ ܗܘܝܬܘܢ ܒܣܝܡ̈ܐ. ܗܠܒܬ ܗܠ ܐܬܝ ܐܚܘܢܘ̈ܬܐ، ܒܣ ܐܝܬ ܗܘܐ ܠܢ ܐܝܐ ܚܕ ܡܢܕܝ ܪܒܐ ܦܫܝܛܐ ܝܠܗ، ܒܠܟܐ ܚܕ ܓܗܐ ܚܘܝܕܐ ܬܡܪܝܢ ܠܗ، ܬܡܠ ܝܗܘܐ ܒܠܝܠܐ ܗܠ ܣܥܬ 10، ܝܥܢܝ ܩܡ ܚܫܒܬ ܟܬܝܒܐ ܠܗ، ܒܠܟܐ ܕܒܨܘܪܝܬܐ ܓܘܗ، أكيد، ܦܚܠܝܬܘܢ ܠܢ. ܦܩܕܘܢ. ܗܠܒܬ ܕܐܟܝ ܕܐܡܝܪܝ، ܬܪܝ ܩܛܥ̈ܐ ܝܗܘܐ، ܡܢܕܝ ܩܕܡܝܐ ܗܡܙܡ ܠܢ ܒܣ ܝܘܠܦܢܐ ܡܫܝܚܝܐ ܘܠܫܢܐ ܐܬܘܪܝܐ. ܚܕ message ܙܥܘܪܐ، ܐܝܬܠܢ ܪܒܐ ܡܢܕܝܢ̈ܐ ܒܥܝܚ ܗܘܐ ܐܡܪܚ ܗܘܐ، ܐܝܢܐ ܒܪܝܚܐ ܗܘܐ ܘܥܕܢܐ ܠܝܬ ܗܘܐ ܩܕ ܥܒܕܚ ܗܘܐ تمرين. ܒܚܝܠܐ ܕܐܠܗܐ ܗܘܝܐ ܐܝܐ رسالة ܕܝܢ ܡܛܝܬܐ ܐܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܒܐܬܝܐ ܝܘܚ ܒܚܝܠܐ ܕܐܠܗܐ ܠܚܕ ܦܩܪܬܐ ܝܢ ܫܪܟܬܐ، ܠܚܕ ܫܪܟܬܐ ܐܚܪܝܬܐ ܝܢ ܬܪܝ ܡܢܕܝܢ̈ܐ ܐܝܬܠܢ، ܒܬ ܗܘܐ ܠܢ ܦܠܝܬܐ ܕܫܘܟܢ̈ܐ ܘܣܗܕܘܝܬ̈ܐ ܩܐ ܝܠܘܦ̈ܐ. ܟܠ ܪܒܝ ܒܬ ܛܠܒܚ ܗܘ ܒܬ ܐܬܐ، ܒܬ ܝܗܒܠ ܗܘ ܣܗܕܘܝܬ̈ܐ. ܐܝܢܐ ܡܢ ܩܕܡ ܥܒܕܚ ܠܗ ܐܝܐ، ܒܬ ܛܠܒܢ ܡܢ ܪܒܝ ܡܩܠܣܐ ܩܫܝܫܐ ܐܦܪܝܡ، ܩܕ ܐܝܬܠܗ أكيد ܚܕܟܡܐ ܡܢܕܝܢ̈ܐ ܕܐܡܪ ܠܗ، ܦܩܕ ܪܒܝ. ܗܠܒܬ ܫܠܡܐ ܠܟܠܘܟܘܢ. ܫܪܝܬܐ ܐܝܬܠܢ ܩܘܒܠܛܝܒܘܬܐ، ܩܘܒܠܛܝܒܘܬܐ ܓܘܪܬܐ ܩܕܡܝܬܐ ܩܐ ܟܠܗ ܡܠܦܢ̈ܐ، ܡܠܦܢܝܬ̈ܐ، ܐܢܝ ܕܟܠܗ ܐܘܐ ܡܬܚܐ ܕܝܪܚܐ ܕܚܝܠܐ ܝܠܗ ܚܡ، ܗܡܫܐ ܗܘܝܐ ܝܠܗ ܗܙܪ ܟܠ ܚܕܒܫܒܐ ܩܐ ܡܠܦܬܐ ܕܒܢܘܢ̈ܢ ܘܒܢܬܢ، ܠܐܟܐ ܓܘ ܕܐܗܐ ܡܪܥܝܬܐ، ܝܗܘܐ ܚܕ ܡܢܕܝ ܪܒܐ ܡܚܕܝܢܐ ܩܐܠܢ، ܒܚܙܝܐ ܝܘܚ ܗܘܐ ܪܒܐ ܒܟܫܝܪܘܬܐ ܒܚܠܬܐ ܕܚܡ، ܡܣܡܬܐ ܕܒܠܐ ܓܘ ܡܩܪܝܬܐ ܐܝܬ ܗܘܐ ܠܗܘܢ، ܩܕ ܐܢܐ ܡܢ ܫܪܝܬܐ ܐܚܟܝ ܚܕ ܓܡܥܬܐ ܝܘܢ ܥܒܝܕܐ ܡܢܝܗܝ، ܚܪܬܐ ܟܠܝܗܝ ܡܢܕܝܢ̈ܐ ܕܝܠܗ ܐܬܝܐ ܐܢܝ ܒܓܢܝܗܝ ܝܠܗ ܡܘܪܝܙܐ ܠܗܝ، ܦܐ ܒܣܡܐ ܓܢܝܗܝ، ܐܠܗܐ ܝܗܒܠ ܠܗܝ ܗܡܫܐ ܚܝܠܐ ܘܡܨܝܬܐ ܩܕ ܡܬܡܡܝ ܡܢܕܝ ܕܝܠܗ ܠܐܙܡ ܩܐ ܚܩܪܐ ܘܫܡܐ ܕܡܪܝܐ. ܡܢܕܝ ܕܬܪܝ، ܐܝܬܠܝ ܩܘܒܠܛܝܒܘܬܐ ܓܘܪܬܐ ܡܢ ܝܠܘܦ̈ܐ ܙܥܘܪ̈ܐ ܘܓܘܪ̈ܐ، ܐܢܝ ܕܓܘ ܟܠ ܐܘܐ ܡܬܚܐ ܝܗܘܘ ܡܢܢ، ܕܪܒܐ ܡܢܝܗܝ ܝܠܗ ܚܝܠܐ ܪܒܐ ܚܡ، ܩܕ ܗܡܫܐ ܗܘܝܐ ܝܠܗ ܗܙܪ ܟܠ ܚܕܒܫܒܢܐ ܠܐܟܐ، ܩܕ ܡܢ ܟܠܗ ܠܒܝܗܝ، ܡܢ ܟܠܗ ܚܝܠܝܗܝ، ܐܬܝܐ ܝܠܗ ܩܕ ܡܫܪܟܝ ܘܩܕ ܝܠܦܝ. ܡܢ ܕܘܙ ܒܥܝ ܗܘܘ ܩܕ ܝܠܦܝ ܗܘܘ، ܩܐ ܚܛܪ ܕܗܕܟ ܩܕ ܟܠ ܚܕܒܫܒܐ ܝܗܘܘ ܠܐܟܐ ܡܢܢ. ܗܠܒܬ ܐܝܐ ܠܐ ܝܠܗ ܐܬܝܬܐ ܐܚܟܝ ܒܟܟܚܐ ܕܝܠ̈ܐ ܙܥܘܪ̈ܐ، ܐܝܢܐ ܟܟܚܐ ܒܘܫ ܓܘܪܐ ܒܠܟܐ ܕܗܘܝܐ ܝܠܗ ܩܐ ܒܒܐ ܩܐ ܝܡܐ. ܦܐ ܛܥܢܬܐ ܕܡܢܬܐ ܓܘܪܬܐ ܐܝܬܠܢ ܡܢ ܒܒܐ ܘܝܡܐ ܕܝܠ̈ܐ ܙܥܘܪ̈ܐ ܓܘܪ̈ܐ، ܐܢܝ ܕܗܘܝܐ ܝܠܗ ܗܡܫܐ ܡܚܦܛܢ̈ܐ ܩܕ ܡܝܬܝ ܠܗ ܝܠ̈ܐ ܩܐ ܕܐܗܐ ܕܘܪܬܐ ܩܕ ܡܠܦܝ ܠܗܝ. ܒܝܕܥܝܐ ܝܬܘܢ ܕܠܐܟܐ ܐܚܢܢ ܦܪܝܫܐܝܬ ܓܘ ܕܐܢܐ ܐܬܪ̈ܘܬܐ، ܐܝܬܠܢ ܬܪܝ ܡܢܕܝܢ̈ܐ ܝܠܗ ܪܒܐ ܐܢܢܩܝܐ ܩܐܠܢ، ܗܡܫܐ ܕܡܕܢܚܐ ܟܐ ܡܚܙܝܐ ܠܗ ܘܟܐ ܡܩܘܝܐ ܐܠܝܗܝ، ܩܕ ܐܚܢܢ ܗܡܫܐ ܦܠܚܚ ܩܕ ܚܡܚ ܓܢܢ ܐܝܟ ܐܫܘܪ̈ܝܐ، ܐܝܟ ܐܘܡܬܐ ܐܫܘܪܝܬܐ، ܘܠܫܢܢ ܐܝܟ ܠܫܢܐ ܐܫܘܪܝܐ، ܩܕ ܚܡܚ ܓܢܢ ܐܝܟ ܡܫܝܚܝ̈ܐ، ܒܢܘܢ̈ܐ ܕܥܕܬܐ ܕܡܕܢܚܐ. ܐܢܐ ܡܢܕܝܢ̈ܐ ܝܠܗ ܪܒܐ ܚܝܠܢ̈ܐ ܘܡܩܘܝܢ̈ܐ ܩܐܠܢ ܩܕ ܐܚܢܢ ܗܡܫܐ ܡܬܒܚ ܠܗ ܓܘ ܒܠܢ، ܡܬܒܚ ܠܗ ܓܘ ܬܚܡܢܬܢ، ܡܬܒܚ ܠܗ ܐܝܟ ܚܕ هدف ܓܘ ܚܝܘܬܢ، ܩܕ ܐܚܢܢ ܘܝܠܢ ܘܒܝܬܘܬܢ ܟܠܢ ܦܠܚܚ ܩܕ ܡܛܚ ܐܠܝܗܝ. ܗܡܫܐ ܗܘܚ ܡܚܦܛܢ̈ܐ ܩܕ ܐܚܢܢ ܗܝܡܢܘܬܢ ܡܫܝܚܝܬܐ، ܐܝܟ ܒܢܘܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܠܐ ܡܢܫܝܚ ܠܗ ܓܢܢ، ܗܡܫܐ ܗܘܚ ܩܘܪܒܐ ܘܒܝܠܦܐ ܡܠܦܢܘܝܬ̈ܐ ܕܥܕܬܐ ܕܡܕܢܚܐ. ܡܢ ܒܬܪ ܐܚܪܢܐ ܠܐ ܡܢܫܝܚ ܠܗ ܓܢܢ ܩܕ ܝܘܚ ܚܕ ܥܡܐ ܓܘܪܐ ܘܥܠܝܐ، ܕܝܗܒܐ ܝܠܗ ܪܒܐ ܡܢܕܝ ܩܐ ܟܠܗ ܡܬܥܡܪܢܝܬܐ، ܕܝܘܚ ܐܝܟ ܚܕ ܐܘܡܬܐ ܐܫܘܪܝܬܐ. ܦܐ ܐܘܐ ܡܢܕܝ ܐܚܢܢ ܐܟܐ ܓܘ ܟܠ ܚܕܒܫܒܐ ܟܐ ܡܓܪܒܚ ܗܘܐ ܩܕ ܥܒܕܚ ܗܘܐ ܠܗ، ܣܒܒ ܐܝܬ ܗܘܐ ܠܢ ܕܪܫܐ ܕܠܫܢܐ ܐܬܘܪܝܐ، ܘܐܝܬ ܗܘܐ ܠܢ ܡܢ ܒܬܪ ܐܚܪܢܐ ܝܘܠܦܢܐ ܡܫܝܚܝܐ. ܡܘܚܒ̈ܝ، ܝܠܗ ܪܒܐ مهم ܐܢܢܩܝܬܐ ܡܬܡܘܬܘܢ ܠܗ ܠܒܠܘܟܘܢ، ܩܕ ܐܘܐ ܡܢܕܝ ܝܠܗ ܐܢܢܩܝܐ ܕܙܪܥܝܬܘܢ ܠܗ ܓܘ ܒܢܘܢܘܟܘܢ، ܘܐܚܬܘܢ ܒܓܢܘܟܘܢ ܕܝܠܦܝܬܘܢ ܠܗ. ܐܘ ܡܢܕܝ ܕܐܚܬܘܢ ܚܙܝܬܘܢ ܠܗ ܓܘ ܥܕܬܐ ܕܡܕܢܚܐ، ܒܠܟܐ ܕܒܪܒܐ ܫܘܦܢ̈ܐ ܠܐ ܚܙܝܬܘܢ ܠܗ. ܐܘ ܡܢܕܝ ܕܥܕܬܐ ܕܡܕܢܚܐ ܡܠܦܐ ܠܗ ܩܐܠܘܟܘܢ، ܕܘܟܢ̈ܐ ܐܚܪ̈ܢܐ ܠܐ ܡܠܦܝ ܠܗ ܩܐܠܘܟܘܢ. ܪܒܐ ܓܗ̈ܐ ܒܠܟܐ ܕܝܡܬ̈ܐ ܚܙܝ ܠܗ ܓܢܝܗܝ، ܒܚܙܝ ܚܕܟܡܐ ܫܘܦܢ̈ܐ ܦܪ̈ܝܫܐ، ܩܕ ܓܘܝܗܝ ܗܘܐ ܠܗ ܡܠܘܦܐ ܒܢܘܢܝܗܝ، ܪܒܐ ܡܚܦܛܝ ܩܕ ܢܒܠܝ ܠܗ ܠܒܢܘܢܝܗܝ ܠܕܘܟܢ̈ܐ ܢܘܟܪ̈ܝܐ، ܒܚܫܒܝ ܩܕ ܝܠܗ ܡܠܘܦܐ ܠܗ ܒܢܘܢܝܗܝ، ܒܚܫܒܝ ܩܕ ܝܠܗ ܡܓܪܘܣܐ ܠܗ، ܡܚܡܘܠܐ ܠܗ ܒܢܘܢܝܗܝ. ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܪܒܐ ܓܗ̈ܐ ܐܘ ܡܠܦܬܐ ܕܦܝܫܐ ܡܘܠܦܬܐ ܠܐ ܝܠܗ ܐܝܟ ܕܐܢܬ ܕܝܠܦܬ ܠܗ ܓܘ ܒܝܬܐ ܕܓܢܘܟ. ܟܠܘܟ ܬܚܡܢܚ، ܐܢ ܐܚܢܢ ܒܢܘܢܢ ܩܐܡ ܓܘ ܒܝܬܐ ܕܓܢܢ، ܒܒܐ ܘܝܡܐ ܡܠܦܝ ܠܗ ܡܢ ܙܥܘܪܘܬܗ ܡܓܪܘܣܝ ܠܗ، ܝܠܗ ܕܐܟܝ ܕܗܘܢ ܩܕ ܡܩܡܚ ܠܗ ܒܪܘܢܢ ܟܣ ܚܕ ܐܢܫܐ ܐܚܪܢܐ ܢܘܟܪܝܐ؟ ܗܪ ܐܝ ܝܘܠܦܢܐ ܒܝܠܦ، ܗܪ ܐܢ عادات وتقاليد ܘܡܢܕܝ ܒܝܠܦ؟ ܝܘܠܦܢܐ ܕܒܝܬܐ ܠܐ ܝܠܗ ܐܝܟ ܝܘܠܦܢܐ ܕܢܘܟܪܝܐ ܕܝܠܦܚ ܠܗ. ܗܡܫܐ ܡܓܪܒܚ ܩܕ ܒܢܘܢܢ ܡܝܬܚ ܠܗ ܠܥܘܡܪܐ ܩܕ ܝܠܦܝ ܡܢ ܕܥܘܡܪܐ. ܣܒܒ ܐܚܢܢ ܝܘܚ ܐܝܟ ܒܢܘܢ̈ܐ ܕܥܕܬܐ ܕܡܕܢܚܐ، ܘܝܘܠܦܢܐ ܕܥܕܬܐ ܕܡܕܢܚܐ ܝܗܒܚ ܩܐ ܒܢܘܢܘܟܘܢ. ܐܚܢܢ ܝܘܚ ܒܢܘܢ̈ܐ ܕܐܫܘܪ̈ܝܐ، ܟܐ ܡܠܦܚ ܩܐ ܒܢܘܢܘܟܘܢ ܩܕ ܚܡܝ ܐܘܡܬܐ ܐܫܘܪܝܬܐ. ܩܐ ܚܛܪ ܕܗܕܟ ܡܘܚܒ̈ܝ، ܗܝܟ ܥܕܢܐ ܠܐ ܡܚܦܠܝܬܘܢ ܩܕ ܒܢܘܢܘܟܘܢ ܡܝܬܝܬܘܢ ܠܗܝ. ܪܒܐ ܓܗ̈ܐ ܐܕܝܘܡ ܚܕ درس ܩܡ ܝܗܒܝ ܠܗ ܠܢ ܒܘܬ مسرحية، ܐܝܢܐ ܡܢ ܕܘܙ ܝܠܗ درس ܩܕ ܐܚܢܢ ܝܠܦܚ ܠܗ. ܪܒܐ ܓܗ̈ܐ ܝܡܬܝ ܡܝܬܝ ܠܗ ܒܢܘܢ̈ܐ ܐܚܟܝ ܩܐ ܠܫܢܐ ܕܩܪܝ، ܝܡܪܝ ܗܝܡܢܘܬܐ ܠܐ ܝܠܗ مهم. ܘܐܚܢܢ ܓܘ ܕܐܘܐ ܐܬܪܐ ܒܘܫ مهم ܝܠܗ ܗܝܡܢܘܬܐ ܩܕ ܝܠܦܚ ܠܗ. ܒܝܕܥܝܐ ܝܬܘܢ ܓܘ ܡܕܪ̈ܫܝܬܐ ܡܘܕܝ ܡܠܦܝ ܩܐ ܒܢܘܢܘܟܘܢ. ܒܝܕܥܝܐ ܝܬܘܢ ܕܐܟܝ ܩܝܡܝ ܓܘ ܕܐܘܐ ܐܬܪܐ ܒܢܘܢܘܟܘܢ. ܝܠܗ ܐܢܢܩܝܬܐ ܩܕ ܐܚܢܢ ܒܢܘܢܘܟܘܢ ܐܬܝ ܠܐܟܐ ܩܕ ܝܠܦܝ ܝܘܠܦܢܐ ܡܫܝܚܝܐ، ܩܕ ܡܓܪܘܣܝ ܓܘ ܗܝܡܢܘܬܐ ܡܫܝܚܝܬܐ، ܩܕ ܝܕܥܝ ܡܘܕܝ ܝܠܗ ܥܕܬܐ، ܡܘܕܝ ܝܠܗ ܗܝܡܢܘܬܐ، ܡܘܕܝ ܝܠܗ ܟܬܒܐ ܩܕܝܫܐ. ܝܠܗ ܪܒܐ ܪܒܐ مهم ܩܐ ܒܢܘܢܘܟܘܢ ܕܝܘܠܦܢܐ ܡܫܝܚܝܐ ܝܠܦܝ. ܠܐ ܡܝܬܝܬܘܢ ܠܗ ܒܣ ܩܐ ܩܪܝܢܐ ܕܠܫܢܐ ܘܚܪܬܐ ܓܘ ܡܠܦܬܐ ܩܕ ܗܘܐ ܪܚܩܐ. ܘܕܬܪܝ ܐܝܟ ܕܝܘܢ ܒܐܡܪܐ، ܟܠ ܥܕܢܐ ܗܘܝܬܘܢ ܡܚܦܛܢ̈ܐ ܩܕ ܒܢܘܢܘܟܘܢ ܐܬܝ ܠܐܟܐ. ܐܚܢܢ ܡܓܘܪܒܐ ܝܘܚ، ܛܬ ܒܝܕܥܝܐ ܝܘܚ ܩܕ ܒܢܘܢ̈ܐ ܟܐ ܣܩܕܝ، ܩܕ ܟܠ ܥܕܢܐ ܗܘܐ ܕܪܫܐ، ܗܘܐ درس ܘܡܠܦܚ ܠܗ ܘܡܠܦܚ ܠܗ، ܥܒܝܕܐ ܝܘܚ ܚܕ ܥܕܢܐ ܩܕ ܗܘܝ ܛܘܠܝܬ̈ܐ ܓܘܝܗܝ. ܓܘ ܕܐܝܐ ܛܘܠܝܬ̈ܐ ܝܠܗ ܡܢܕܝ ܩܕܡܝܐ ܚܘܡܠܢܐ ܩܐܠܝܗܝ، ܘܝܠܗ تشجيع ܩܐܠܝܗܝ ܩܕ ܐܬܝ ܩܪܝ ܓܘ ܝܘܡܐ ܕܚܕܒܫܒܐ. ܐܝܢܐ ܡܢ ܒܠܐ ܐܚܪܢܐ ܙܐ ܝܠܗ ܩܕ ܐܢܝ ܐܝܡܢ ܕܡܛܘܘܠܐ ܝܠܗ ܚܒܛܐ ܝܠܗ ܡܘܚܕܕܐ، ܥܒܕܝ ܚܒܪܘܬܐ، ܒܚܝܝ ܐܝܟ ܚܕ ܒܝܬܘܬܐ ܡܘܚܕܕܐ، ܕܗܘܝ ܝܕܥܢ̈ܐ ܕܐܘܚܕܕܐ، ܘܪܒܐ ܒܬ ܗܘܐ ܠܗ ܝܣܘܪܐ ܝܠܢ ܘܒܢܬܢ ܡܘܚܕܕܐ. ܐܕܝܘܡ ܟܡܐ ܒܣܡܬܐ ܗܘܐ، ܡܘܛܪܝܫܬܐ ܓܘܪܬܐ ܝܗܘܐ ܘܚܕܘܬܐ ܓܘܪܬܐ ܝܗܘܐ، ܐܝܡܢ ܕܚܙܐ ܠܘܟܘܢ ܒܢܘܢܘܟܘܢ ܠܐܟܐ ܒܙܡܪܐ، ܒܢܘܢܘܟܘܢ ܠܐܟܐ ܒܩܪܝܐ ܒܠܫܢܐ ܕܓܢܝܗܝ، ܒܢܘܢܘܟܘܢ ܠܐܟܐ ܒܩܪܝܐ ܓܪܓܐ ܡܢ ܟܬܒܐ ܩܕܝܫܐ. ܟܡܐ ܓܘܪܬܐ ܝܠܗ. ܒܢܘܢܘܟܘܢ ܠܐܟܐ ܐܕܝܘܡ ܛܘܒܐ ܒܗܘܐ ܝܗܘܐ ܩܐ ܟܠ ܚܕ ܡܢܘܟܘܢ. ܐܢܐ ܛܘܒܐ ܩܡ ܡܠܦ ܠܗ ܡܪܢ ܐܕܝܘܡ ܒܠܫܢܐ ܕܓܢܗ ܝܠܗ ܡܪܐ ܠܗ ܩܐ ܟܠ ܚܕ ܡܢܘܟܘܢ. ܟܡܐ ܓܘܪܬܐ ܝܠܗ ܐܝ، ܩܕ ܒܢܘܢܢ ܗܡܫܐ ܡܢܕܝ ܕܦܠܛ ܡܢܝܗܝ ܝܠܗ ܚܒܪ̈ܢܐ ܕܡܪܢ. ܡܢܕܝ ܕܥܒܕܝ ܠܗ ܝܠܗ ܐܝܟ ܟܬܒܐ ܩܕܝܫܐ ܘܐܝܟ ܡܠܦܢܘܬܐ ܕܝܠܗ ܝܠܝܦܐ ܠܗ ܓܘ ܥܕܬܐ. ܟܡܐ ܓܘܪܬܐ ܝܠܗ، ܟܡܐ ܪܫܢ ܟܐ ܡܓܪܘܣ، ܟܡܐ ܟܐ ܚܕܚ ܓܘ ܕܐܘܐ ܫܘܠܐ. ܩܐ ܚܛܪ ܕܗܕܟ ܡܘܚܒ̈ܝ، ܝܠܗ ܪܒܐ ܐܢܢܩܝܬܐ، ܐܘܦܢ ܫܩܠܐ ܚܕܟܡܐ ܡܢ ܥܕܢܘܟܘܢ، ܐܝܢܐ ܩܐ ܚܕ ܣܥܬ ܬܪܝ ܣܥܬ̈ܐ ܓܘ ܫܒܬܐ ܠܐ ܝܠܗ ܪܒܐ. ܡܬܚܡܢܝܬܘܢ ܓܘ ܒܢܘܢܘܟܘܢ ܕܐܟܝ ܡܬܚܡܢܚ ܒܓܢܢ، ܣܒܒ ܐܢܐ ܒܢܘܢܢ ܐܢ ܐܕܝܘܡ ܠܐ ܙܪܥܚ ܗܝܡܢܘܬܐ ܘܠܐ ܙܪܥܚ ܚܘܒܐ ܓܘܝܗܝ ܘܠܐ ܙܪܥܚ ܐܘܡܬܝܘܬܐ ܓܘܝܗܝ، ܐܝܓܗ ܕܡܓܪܘܣܝ ܗܝܟ ܥܕܢܐ ܠܐ ܪܫܝ ܒܕܗܘ ܡܢܕܝ. ܗܘܝܬܘܢ ܪܒܐ ܒܣܝܡ̈ܐ، ܟܠܘܟܘܢ ܐܬܐ ܠܘܟܘܢ ܡܫܘܪܟ ܠܘܟܘܢ، ܗܘܝ ܒܣܝܡ̈ܐ ܫܡܫ̈ܐ، ܕܪܒܐ ܟܚ ܠܗܝ ܘܛܠܝܬ̈ܐ ܡܛܘܠܐ ܩܐܠܢ، ܗܘܝ ܒܣܝܡܐ ܫܡܫܐ ܪܘܡܠ، ܐܘܐ ܚܘܪܙܐ ܟܠܗ ܝܠܗ ܡܪܝܙܐ ܠܐܘܢ، ܒܣܡܐ ܓܢܗ ܐܠܗܐ ܝܗܒܠ ܠܗ، ܐܢܐ ܨܠܘܬܐ، ܐܢܐ ܐܡܪܚ ܠܗ أناشيد، ܕܝܗܘܐ ܡܘܠܚܡ ܠܗ، ܐܘܢ ܝܠܗ ܡܘܠܚܡ ܠܗ، ܐܘܐ ܐܝ ܛܘܠܬܐ ܐܘܢ ܝܠܗ ܡܘܠܚܡ ܠܗ، ܗܘܝ ܒܣܝܡ̈ܐ ܟܠܗ ܡܠܦܢ̈ܐ، ܡܠܦܢܝܬ̈ܐ، ܕܐܕܝܘܡ ܝܘܡܐ ܦܠܚܐ ܝܗܘܐ ܠܐܟܐ، ܟܠܗ ܦܠܘܚܝ̈ܐ ܐܚܪ̈ܢܐ ܕܣܝܥܬܐ، ܣܝܥܬܐ ܕܝܗܘܐ ܦܠܚܐ ܡܢܝܗܝ، ܗܘܝ ܪܒܐ ܒܣܝܡ̈ܐ، ܐܘܐ ܥܘܡܪܐ ܗܡܫܐ ܝܐܡܪܢ، ܝܠܗ ܡܠܝܐ ܡܢ ܐܢܫ̈ܐ ܦܠܘܚܝ̈ܐ، ܕܐܝܬ ܠܗ ܚܘܒܐ ܕܦܠܚܝ. ܐܝܬ ܠܗ ܚܘܒܐ ܕܦܠܚܝ، ܒܚܙܝܬܘܢ ܠܗ ܟܠܝܗܝ ܟܠ ܚܕ ܓܘ ܚܕ ܫܘܦܐ ܦܠܚܐ ܝܠܗ، ܐܘܐ ܚܕ ܡܢܕܝ ܫܘܗܪܐ ܝܠܗ ܘܐܝܩܪܐ ܝܠܗ ܩܐ ܟܠܢ ܘܐܘܦ ܩܐ ܥܕܬܐ ܕܝܢ. ܐܠܗܐ ܝܗܒܠ ܠܘܟܘܢ، ܐܠܗܐ ܦܪܥ ܠܘܟܘܢ، ܘܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܡܢܬܝܢ̈ܐ ܓܘ ܚܝܘܬܘܟܘܢ. ܗܕܝܐ ܕܐܟܝ ܕܐܡܝܪܝ، ܟܠ ܪܒܝ ܒܬ ܐܬܐ، ܒܬ ܡܩܕܡ ܩܐ ܐܣܟܘܠܝ̈ܐ ܕܝܗ، ܩܐ ܝܠܘܦ̈ܐ ܕܝܗ، ܣܗܕܘܝܬ̈ܐ ܘܫܘܟܢ̈ܐ.